Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘဂဝါတော ဘုန်းတော် ခြောက်စုံတို့ကို ဘုန်းနဲ့ ပြည့်စုံတော်မူသော မြတ်စွာဘုရား၊ အရဟတော ကိလေသာ ကင်းစင်တော်မူသော မြတ်စွာဘုရားက တို့ စိတ်ခွေရာ အရပ်တို့၌ပင် မကောင်းမှု ဒုစရိုက်တို့ကို ကိုယ်တော်၌လည်း ပြုတော်မူ၊ နှုတ်တော်ဖြင့်လည်း ပြုတော်မူ၊ စိတ်တော်ဖြင့်လည်း ကြံစည်တော်မူသော မြတ်စွာဘုရား၊ အရဟတော လူနတ်ဗြဟ္မာ သတ္တဝါအားလုံးတို့၏ ပူဇော်တုကို ခံယူတော်မူလိုက်သော မြတ်စွာဘုရား၊ သမ္မာသမ္ဗုဒ္ဓဿ သစ္စာလေးပါး အမှန်တရားကို ဇေယျမဂ္ဂုတန်ဖိုး ဉာဏ်တော်ဖြင့် ကိုယ်တော်တိုင် ပြည့်စုံစွာ သိမြင်တော်မူသော မြတ်စွာဘုရားအား နမော ရိုသေမြတ်နိုး လက်ဆုံမွန်၍ ရှိခိုးကန်တော့ပါ၏ အရှင်ဘုရား။ မဟာဝိရပမန္နတော်မြတ်ကြီး ဗုဒ္ဓံ သရဏံ ဂစ္ဆာမိ။ ဣတိပိသော ဘဂဝါ အရဟံ သမ္မာသမ္ဗုဒ္ဓော ဝိဇ္ဇာစရဏသမ္ပန္နော သုဂတော လောကဝိဒု အနုတ္တရော ပုရိသဓမ္မဿရထီ သတ္ထာ ဒေဝမနုဿာနံ ဗုဒ္ဓော ဘဂဝါတိ။ နတ္ထိ မေ သရဏံ အညံ၊ ပုရော မေ သရဏံ ဝရံ။ ဧတေန သစ္စာဝစ္စေန ဟောတု မေ ဇေယျမင်္ဂလံ၊ ဟောတု မေ အာယုဝဍ္ၽနံ၊ ဟောတု မေ သုခဝဍ္ၽနံ။ ဓမ္မံ သရဏံ ဂစ္ဆာမိ။ သွက္ခတော ဘဂဝတော ဓမ္မော သန္ဒိဋ္ဌိကော အကာလိကော အဲဟိပဿိကော အပါနရိကော ပစ္စေရံ ဝေဒိတဗ္ဗော ဝိညူဟီတိ။ နတ္ထိ မေ သရဏံ အညံ၊ ဓမ္မော မေ သရဏံ ဝရံ။ ဧတေန သစ္စာဝစ္စေန ဟောတု မေ ဇေယျမင်္ဂလံ၊ ဟောတု မေ အာယုဝဍ္ၽနံ၊ ဟောတု မေ သုခဝဍ္ၽနံ။ သံဃံ သရဏံ ဂစ္ဆာမိ။ သုပဋိပန္နော ဘဂဝတော သာဝကသံဃော၊ ဥဇုပဋိပန္နော ဘဂဝတော သာဝကသံဃော၊ ညာယပဋိပန္နော ဘဂဝတော သာဝကသံဃော၊ သာမီဇိပဋိပန္နော ဘဂဝတော သာဝကသံဃော။ ယဒိဒံ စတ္တာရိ ပုရိသရုဂ္ဂာနိ အဋ္ဌ ပုရိသပုဂ္ဂလာ ဣသ ဘဂဝတော သာဝကသံဃော။ အာဟုနေယော ပါဟုနေယော ဒက္ခိဏေယော အဇ္ဈလိကရဏီယော အနုတ္တရံ ပုညက္ခေတ္တံ လောကဿာတိ။ နတ္ထိ မေ သရဏံ အညံ၊ သံဃော မေ သရဏံ ဝရံ။ ဧတေန သစ္စာဝစ္စေန ဟောတု မေ ဇေယျမင်္ဂလံ၊ ဟောတု မေ အာယုဝဍ္ၽနံ၊ ဟောတု မေ သုခဝဍ္ၽနံ။ သမ္မာဒိဋ္ဌိ ပဉ္စသီလံ အဋ္ဌင်္ဂံမိ သုဒေသိတံ။ ဧတေန သစ္စာဝစ္စေန ဟောတု မေ ဇေယျမင်္ဂလံ၊ ဟောတု မေ အာယုဝဍ္ၽနံ၊ ဟောတု မေ သုခဝဍ္ၽနံ။ နဝီ နာဇီဝီ တဏှာရာဘိ ဂတော ဗုဒ္ဓဿ ကေနစိ။ ဧတေန သစ္စာဝစ္စေန ဟောတု မေ ဇေယျမင်္ဂလံ၊ ဟောတု မေ အာယုဝဍ္ၽနံ၊ ဟောတု မေ သုခဝဍ္ၽနံ။ နဉာဏတရာရောဘိ ဂတော ဗုဒ္ဓဿ ကေနစိ။ ဧတေန သစ္စာဝစ္စေန ဟောတု မေ ဇေယျမင်္ဂလံ၊ ဟောတု မေ အာယုဝဍ္ၽနံ၊ ဟောတု မေ သုခဝဍ္ၽနံ။ နရသမိ အန္တရာရောဘိ ဂတော ဗုဒ္ဓဿ ကေနစိ။ ဧတေန သစ္စာဝစ္စေန ဟောတု မေ ဇေယျမင်္ဂလံ၊ ဟောတု မေ အာယုဝဍ္ၽနံ၊ ဟောတု မေ သုခဝဍ္ၽနံ။ ဗုဒ္ဓောဘိ စက္ကာရောဘိ နတ္ထိ လောဟိတသုရဏံ။ ဧတေန သစ္စာဝစ္စေန ဟောတု မေ ဇေယျမင်္ဂလံ၊ ဟောတု မေ အာယုဝဍ္ၽနံ၊ ဟောတု မေ သုခဝဍ္ၽနံ။ သဒ္ဓါမေ ဗုဒ္ဓသေဋ္ဌာမိ သန္တရော နတ္ထိ သဗ္ဗဒါ။ ဧတေန သစ္စာဝစ္စေန ဟောတု မေ ဇေယျမင်္ဂလံ၊ ဟောတု မေ အာယုဝဍ္ၽနံ၊ ဟောတု မေ သုခဝဍ္ၽနံ။ သဒ္ဓါမေ ဗုဒ္ဓသေဋ္ဌာမိ သန္တရော နတ္ထိ သဗ္ဗဒါ။ ဧတေန သစ္စာဝစ္စေန ဟောတု မေ ဇေယျမင်္ဂလံ၊ ဟောတု မေ အာယုဝဍ္ၽနံ၊ ဟောတု မေ သုခဝဍ္ၽနံ။ သဒ္ဓါမေ သံဃသေဋ္ဌာမိ သန္တရော နတ္ထိ သဗ္ဗဒါ။ ဧတေန သစ္စာဝစ္စေန ဟောတု မေ ဇေယျမင်္ဂလံ၊ ဟောတု မေ အာယုဝဍ္ၽနံ၊ ဟောတု မေ သုခဝဍ္ၽနံ။ နတ္ထိ မေ သရဏံ အညံ၊ ပုရော မေ သရဏံ ဝရံ။ ဧတေန သစ္စာဝစ္စေန နတ္ထိ မေ သရဏံ အညံ၊ ပုရော မေ သရဏံ ဝရံ။ ဣဒံ သရဏံ ဥပေမိ ပရိကင်္ခာ နဝစ္စတိ။ ဧတေန သစ္စာဝစ္စေန ပဝတ္တန္တု သတ္ထယရဏံ။ နတ္ထိ မေ သရဏံ အညံ၊ ဓမ္မော မေ သရဏံ ဝရံ။ ဣဒံ သရဏံ ဥပေမိ ပရိကင်္ခာ နဝစ္စတိ။ ဧတေန သစ္စာဝစ္စေန ပဝတ္တန္တု သတ္ထယရဏံ။ နတ္ထိ မေ သရဏံ အညံ၊ ဗုဒ္ဓော မေ သရဏံ ဝရံ။ သံဃော မေ သရဏံ ဝရံ။ ဣဒံ သရဏံ ဥပေမိ ပရိကင်္ခာ နဝစ္စတိ။ ဧတေန သစ္စာဝစ္စေန ပဝတ္တန္တု သတ္ထယရဏံ။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘဂဝါတော် ဘုန်းတော် ခြောက်စုံ တန်ခိုးတော် ဘုန်းနဲ့ပြည့်စုံတော်မူသော မြတ်စွာဘုရား၊ အရဟတော ကိလေသာကင်းစင်တော်မူသော မြတ်စွာဘုရား၊ စက္ခုံ အရပ်တို့၌ပင် မကောင်းမှုဒုစရိုက်တို့ကို ကိုယ်တော်၌လည်း ပြုတော်မူ၊ နှုတ်တော်ဖြင့်လည်း ပြုတော်မူ၊ စိတ်တော်ဖြင့်လည်း ကြံစည်တော်မူသော မြတ်စွာဘုရား၊ အရဟတော လူနတ်ဗြဟ္မာ သတ္တဝါအားလုံးတို့၏ ပူဇော်ခြင်းကို ခံတော်မူလိုက်သော မြတ်စွာဘုရား၊ သမ္မာသမ္ဗုဒ္ဓဿ သစ္စာလေးပါးအမှန်တရားကို ဇေယျမဂ္ဂုတ္တံ ဉာဏ်တော်ဖြင့် ကိုယ်တော်တိုင် ပြည့်စုံစွာ သိမြင်တော်မူသော မြတ်စွာဘုရားအား namo ရိုသေမြတ်နိုး လက်ဆုံမွန်၍ ရှိခိုးကန်တော်ပါ၏ ရှင်ဘုရား။ မဟာဝိရပမန္တတော်မြတ်ကြီး Buddhaṃ saraṇaṃ gacchāmi. Itipi so ဘဂဝါ အရဟံ သမ္မာသမ္ဗုဒ္ဓော ဝိဇ္ဇာစရဏသမ္ပန္နော သုဂတော လောကဝိဒု အနုတ္တရော ပုရိသဓမ္မသာရထိ သတ္ထာ ဒေဝမနုဿာနံ ဗုဒ္ဓော ဘဂဝါတိ။ နတ္ထိ မေ သရဏံ အညံ၊ ပုရု မေ သရဏံ ဝရံ၊ ဧတေန သစ္စာဝစဵဏ ဟောတု မေ ဇေယမင်္ဂလံ၊ ဟောတု မေ အာယုဝဏ္ဏနံ၊ ဟောတု မေ သုခဝဏ္ဏနံ။ ဓမ္မံ သရဏံ ဂච්ឆာမိ။ သွက္ခာတော ဘဂဝတော ဓမ္မော သန္ဒိဋ္ဌိကော အကာလိကော အဲဟိပဒိကော ဩပနရိကော ပစ္စရံ ဝေဒိတဗ္ဗော ဝိညူဟီတိ။ နတ္ထိ မေ သရဏံ အညံ၊ ဓမ္မော မေ သရဏံ ဝရံ၊ ဧတေန သစ္စာဝစဵဏ ဟောတု မေ ဇေယမင်္ဂလံ၊ ဟောတု မေ အာယုဝဏ္ဏနံ၊ ဟောတု မေ သုခဝဏ္ဏနံ။ သံဃံ သရဏံ ဂច្ឆာမိ။ သုပဋိပန္နော ဘဂဝတော သာဝကသံဃော၊ ဥဇုပဋိပန္နော ဘဂဝတော သာဝကသံဃော၊ ညာယပဋိပန္နော ဘဂဝတော သာဝကသံဃော၊ သာမီဇိပဋိပန္နော ဘဂဝတော သာဝကသံဃော။ ယဒိဒံ စတ္တာရိ ပုရိသရုဂ္ဂာနိ အဋ္ဌ ပုရိသပုဂ္ဂလာ ဧသ ဘဂဝတော သာဝကသံဃော။ အာဟုနေယော ပါဟုနေယော ဒက္ခိဏေယော အညစလိ ကရဏီယော အနုတ္တရံ ပုညက္ခေတ္တံ လောကဿာတိ။ နတ္ထိ မေ သရဏံ အညံ၊ သံဃော မေ သရဏံ ဝရံ၊ ဧတေန သစ္စာဝစဵဏ ဟောတု မေ ဇေယမင်္ဂလံ၊ ဟောတု မေ အာယုဝဏ္ဏနံ၊ ဟောတု မေ သုခဝဏ္ဏနံ။ သမ္မာဒိဋ္ဌိ ပဉ္စသီလံ အဋ္ဌင်္ဂာမိ သုဒေသိတံ။ ဧတေန သစ္စာဝစဵဏ ဟောတု မေ ဇေယမင်္ဂလံ၊ ဟောတု မေ အာယုဝဏ္ဏနံ၊ ဟောတု မေ သုခဝဏ္ဏနံ။ နဝိ နဇီဝိတံ နရာပိ ဂတုံ ဗုဒ္ဓဿ ကေနစိ။ ဧတေန သစ္စာဝစဵဏ ဟောတု မေ ဇေယမင်္ဂလံ၊ ဟောတု မေ အာယုဝဏ္ဏနံ၊ ဟောတု မေ သုခဝဏ္ဏနံ။ နဉာဏတရောပိ ဂတုံ ဗုဒ္ဓဿ ကေနစိ။ ဧတေန သစ္စာဝစဵဏ ဟောတု မေ ဇေယမင်္ဂလံ၊ ဟောတု မေ အာယုဝဏ္ဏနံ၊ ဟောတု မေ သုခဝဏ္ဏနံ။ နရသမိန္ဒရောပိ ဂတုံ ဗုဒ္ဓဿ ကေနစိ။ ဧတေန သစ္စာဝစဵဏ ဟောတု မေ ဇေယမင်္ဂလံ၊ ဟောတု မေ အာယုဝဏ္ဏနံ၊ ဟောတု မေ သုခဝဏ္ဏနံ။ ဗုဒ္ဓောပိ စက္ကာရောပိ နတ္ထိ လောဟိတသုရဏံ။ ဧတေန သစ္စာဝစဵဏ ဟောတု မေ ဇေယမင်္ဂလံ၊ ဟောတု မေ အာယုဝဏ္ဏနံ၊ ဟောတု မေ သုခဝဏ္ဏနံ။ သဒ္ဓါမေ ဗုဒ္ဓါ သေဋ္ဌာမိ သန္တရော နတ္ထိ သဗ္ဗဒါ။ ဧတေန သစ္စာဝစဵဏ ဟောတု မေ ဇေယမင်္ဂလံ၊ ဟောတု မေ အာယုဝဏ္ဏနံ၊ ဟောတု မေ သုခဝဏ္ဏနံ။ သဒ္ဓါမေ ဗုဒ္ဓါ သေဋ္ဌာမိ သန္တရော နတ္ထိ သဗ္ဗဒါ။ ဧတေန သစ္စာဝစဵဏ ဟောတု မေ ဇေယမင်္ဂလံ၊ ဟောတု မေ အာယုဝဏ္ဏနံ၊ ဟောတု မေ သုခဝဏ္ဏနံ။ သဒ္ဓါမေ သံဃာ သေဋ္ဌာမိ သန္တရော နတ္ထိ သဗ္ဗဒါ။ ဧတေန သစ္စာဝစဵဏ ဟောတု မေ ဇေယမင်္ဂလံ၊ ဟောတု မေ အာယုဝဏ္ဏနံ၊ ဟောတု မေ သုခဝဏ္ဏနံ။ နတ္ထိ မေ သရဏံ အညံ၊ ပုရု မေ သရဏံ ဝရံ၊ ဧတေန သစ္စာဝစဵဏ နတ္ထိ မေ သရဏံ အညံ၊ ပုရု မေ သရဏံ ဝရံ၊ ဧတံ သရဏံ ဥပေမိ ပရိကင်္ခာ န ဝစ္စတိ။ ဧတေန သစ္စာဝစဵဏ ပဝတ္တန္တု သတ္ထယတနာ။ နတ္ထိ မေ သရဏံ အညံ၊ ဓမ္မော မေ သရဏံ ဝရံ၊ ဧတံ သရဏံ ဥပေမိ ပရိကင်္ခာ န ဝစ္စတိ။ ဧတေန သစ္စာဝစဵဏ ပဝတ္တန္တု သတ္ထယတနာ။ နတ္ထိ မေ သရဏံ အညံ၊ ဗုဒ္ဓော မေ သရဏံ ဝရံ၊ သံဃော မေ သရဏံ ဝရံ၊ ဧတံ သရဏံ ဥပေမိ ပရိကင်္ခာ န ဝစ္စတိ။ ဧတေန သစ္စာဝစဵဏ ပဝတ္တန္တု သတ္ထယတနာ။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘဂဝါတော် ဘုန်းတော် ခြောက်စုံ တန်ခိုးတော် ဘုန်းနဲ့ပြည့်စုံတော်မူသော မြတ်စွာဘုရား၊ Arahato kilesākīleno mutto မြတ်စွာဘုရားက စိတ်ကွင်းရာအရပ်တို့၌ပင် မကောင်းမှုဒုစရိုက်တို့ကို ကိုယ်တော်၌လည်းပြုတော်မူ၊ နှုတ်တော်ဖြင့်လည်းပြောတော်မူ၊ စိတ်တော်ဖြင့်လည်းကြံစည်တော်မူသောမြတ်စွာဘုရား Arahato လူနတ်ဗြဟ္မာသတ္တဝါအားလုံးတို့၏ ပူဇော်ခြင်းကိုခံတော်မူလိုက်သောမြတ်စွာဘုရား Sammāsambuddhassa သစ္စာလေးပါးမြတ်တရားကို ဇေယျမဂ္ဂုတ္တမုဉာဏ်တို့ဖြင့် ကိုယ်တော်တိုင်ပြည့်စုံစွာသိမြင်တော်မူသောမြတ်စွာဘုရားအား Namo ရိုသေမြတ်နိုးလက်စွပ်မွတ်၍ ရှိခိုးကန်တော်ပါ၏ရှင်ဘုရား မဟာဝိရပ္ပမန္န မြတ်ကြီး Buddhaṃ saraṇaṃ gacchāmi. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Natthi me saraṇaṃ aññaṃ, buddho me saraṇaṃ varaṃ, etena saccavajjena hotu me jayamaṅgalaṃ. Hotu me āyuvaḍḍhanaṃ, hotu me sukhavaḍḍhanaṃ. Dhammaṃ saraṇaṃ gacchāmi. Svākkhāto bhagavato dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Natthi me saraṇaṃ aññaṃ, dhammo me saraṇaṃ varaṃ, etena saccavajjena hotu me jayamaṅgalaṃ. Hotu me āyuvaḍḍhanaṃ, hotu me sukhavaḍḍhanaṃ. Saṅghaṃ saraṇaṃ gacchāmi. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Natthi me saraṇaṃ aññaṃ, saṅgho me saraṇaṃ varaṃ, etena saccavajjena hotu me jayamaṅgalaṃ, hotu me āyuvaḍḍhanaṃ, hotu me sukhavaḍḍhanaṃ. Sammādiṭṭhi pañcasīlaṃ adhigameyya sudesitaṃ, etena saccavajjena hotu me jayamaṅgalaṃ, hotu me āyuvaḍḍhanaṃ, hotu me sukhavaḍḍhanaṃ. Na jīvitena rāpi kato buddhassa kenaci, etena saccavajjena hotu me jayamaṅgalaṃ, hotu me āyuvaḍḍhanaṃ, hotu me sukhavaḍḍhanaṃ. Na ñāṇena rāpi kato buddhassa kenaci, etena saccavajjena hotu me jayamaṅgalaṃ, hotu me āyuvaḍḍhanaṃ, hotu me sukhavaḍḍhanaṃ. Na rasmimarāpi kato buddhassa kenaci, etena saccavajjena hotu me jayamaṅgalaṃ, hotu me āyuvaḍḍhanaṃ, hotu me sukhavaḍḍhanaṃ. Buddhopi sakkāropi natthi lohitasuddhānaṃ, etena saccavajjena hotu me jayamaṅgalaṃ, hotu me āyuvaḍḍhanaṃ, hotu me sukhavaḍḍhanaṃ. Sadā me buddhaseṭṭhopi santāro natthi sabbadā, etena saccavajjena hotu me jayamaṅgalaṃ, hotu me āyuvaḍḍhanaṃ, hotu me sukhavaḍḍhanaṃ. Sadā me buddhaseṭṭhopi santāro natthi sabbadā, etena saccavajjena hotu me jayamaṅgalaṃ, hotu me āyuvaḍḍhanaṃ, hotu me sukhavaḍḍhanaṃ. Sadā me saṅghaseṭṭhopi santāro natthi sabbadā, etena saccavajjena hotu me jayamaṅgalaṃ, hotu me āyuvaḍḍhanaṃ, hotu me sukhavaḍḍhanaṃ. Natthi me saraṇaṃ aññaṃ, buddho me saraṇaṃ varaṃ, etena saccavajjena. Natthi me saraṇaṃ aññaṃ, buddho me saraṇaṃ varaṃ, etaṃ saraṇaṃ upemi, parikaṅkhā na vijjati, etena saccavajjena pavassantu saddhāyatanaṃ. Natthi me saraṇaṃ aññaṃ, dhammo me saraṇaṃ varaṃ, etaṃ saraṇaṃ upemi, parikaṅkhā na vijjati, etena saccavajjena pavassantu saddhāyatanaṃ. Natthi me saraṇaṃ aññaṃ, buddho me saraṇaṃ varaṃ, saṅgho me saraṇaṃ varaṃ, etaṃ saraṇaṃ upemi, parikaṅkhā na vijjati, etena saccavajjena pavassantu saddhāyatanaṃ. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘဂဝါတော ဘုန်းတော် ခြောက်စုံတို့ကိုလည်း ပြည့်စုံတော်မူသော မြတ်စွာဘုရား၊ arahato kilesākīleno မူသော မြတ်စွာဘုရားက စိတ်ကွင်းရာအရပ်တို့၌ပင် မကောင်းမှုဒုစရိုက်တို့ကို ကိုယ်တော်နဲ့လည်းပြုတော်မူ၊ နှုတ်တော်ဖြင့်လည်းပြောတော်မူ၊ စိတ်တော်ဖြင့်လည်းကြံစည်တော်မူသော မြတ်စွာဘုရား Arahato လူနတ်ဗြဟ္မာသတ္တဝါအားလုံးတို့၏ ပူဇော်တုကိုခံတော်မူလိုက်သော မြတ်စွာဘုရား Sammāsambuddhassa သစ္စာလေးပါးငါးတရားကို ဇေယျမဂ္ဂုတံ ဉာဏ်တော်ဖြင့် ကိုယ်တော်တိုင်ပြည့်စုံစွာ သိမြင်တော်မူသော မြတ်စွာဘုရားအား Namo ရိုသေမြတ်နိုး လက်ဆုံမှု၍ ရှိခိုးကန်တော်ပါ၏ရှင်ဘုရား။ Mahāverapammāṇa တော်မြတ်ကြီး Buddhaṃ saraṇaṃ gacchāmi, itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Natthi me saraṇaṃ aññaṃ, buddho me saraṇaṃ varaṃ, etena saccavajjena hotu me jayamaṅgalaṃ. Hotu me āyuvaḍḍhanaṃ, hotu me sukhavaḍḍhanaṃ. Dhammaṃ saraṇaṃ gacchāmi. Svākkhāto bhagavato dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Natthi me saraṇaṃ aññaṃ, dhammo me saraṇaṃ varaṃ, etena saccavajjena hotu me jayamaṅgalaṃ. Hotu me āyuvaḍḍhanaṃ, hotu me sukhavaḍḍhanaṃ. Saṅghaṃ saraṇaṃ gacchāmi. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Natthi me saraṇaṃ aññaṃ, saṅgho me saraṇaṃ varaṃ, etena saccavajjena hotu me jayamaṅgalaṃ, hotu me āyuvaḍḍhanaṃ, hotu me sukhavaḍḍhanaṃ. Sammādiṭṭhi pañcasīlaṃ aṭṭhaṅgami sudesitaṃ, etena saccavajjena hotu me jayamaṅgalaṃ, hotu me āyuvaḍḍhanaṃ, hotu me sukhavaḍḍhanaṃ. Na jīvitā nāpi kato buddhassa kenaci, etena saccavajjena hotu me jayamaṅgalaṃ, hotu me āyuvaḍḍhanaṃ, hotu me sukhavaḍḍhanaṃ. Na ñāṇāgadharapi kato buddhassa kenaci, etena saccavajjena hotu me jayamaṅgalaṃ, hotu me āyuvaḍḍhanaṃ, hotu me sukhavaḍḍhanaṃ. Na rasmihattharopi kato buddhassa kenaci, etena saccavajjena hotu me jayamaṅgalaṃ, hotu me āyuvaḍḍhanaṃ, hotu me sukhavaḍḍhanaṃ. Buddhopi sakkaropi natthi lohitasuddhānaṃ, etena saccavajjena hotu me jayamaṅgalaṃ, hotu me āyuvaḍḍhanaṃ, hotu me sukhavaḍḍhanaṃ. Sadā me buddhaseṭṭhāpi santāro natthi sabbadā, etena saccavajjena hotu me jayamaṅgalaṃ, hotu me āyuvaḍḍhanaṃ, hotu me sukhavaḍḍhanaṃ. Sadā me buddhaseṭṭhāpi santāro natthi sabbadā, etena saccavajjena hotu me jayamaṅgalaṃ, hotu me āyuvaḍḍhanaṃ, hotu me sukhavaḍḍhanaṃ. Sadā me saṅghaseṭṭhāpi santāro natthi sabbadā, etena saccavajjena hotu me jayamaṅgalaṃ, hotu me āyuvaḍḍhanaṃ, hotu me sukhavaḍḍhanaṃ. Natthi me saraṇaṃ aññaṃ, buddho me saraṇaṃ varaṃ, etena saccavajjena. Natthi me saraṇaṃ aññaṃ, buddho me saraṇaṃ varaṃ, etaṃ saraṇaṃ upemi, pariṅkaṃ na vijjati, etena saccavajjena bhavatu saddhāyatana. Natthi me saraṇaṃ aññaṃ, dhammo me saraṇaṃ varaṃ, etaṃ saraṇaṃ upemi, pariṅkaṃ na vijjati, etena saccavajjena bhavatu saddhāyatana. Natthi me saraṇaṃ aññaṃ, buddho me saraṇaṃ varaṃ, saṅgho me saraṇaṃ varaṃ, etaṃ saraṇaṃ upemi, pariṅkaṃ na vijjati, etena saccavajjena bhavatu saddhāyatana.